ଭାଇ ବେ, ମୋର୍ ନା ଟିକେ ଦେହଟା ଖରାପ ଲାଗୁଛି ବାକି। ତୁଇ ଦାରୁକେ ଦୁଷ ନାଇଁ ଦିକେ ତ? ମୁଇଁ ଦାରୁକେ ଦୁଷ ନାଇଁ ଦିକେ। ଦେଖ ସେନ, ତୁଇ ମଦକେ ଦୁଷ ନାଇଁ ଦେ। ଆଜକାଲ ତ ଖାଇବାର ଘାନି ଭେଜାଲ ଆସୁଛି ଆଉ। ଦେଖ ସାନ, ତୁଇ କି ଜାଣିଛସ୍, କ୍ଷୀରରେ ସାବୁନ ପାଣି ମିଶଲା, ତେଲରେ ପେଟ୍ରୋଲ, ସବଜି ଗାରେ କେମିକାଲ ମିଶାଲ, ମସଲା ଗାରେ ଇଟା ଗୁଣ୍ଡ। କି ଖାଉଛେ ଖା? ରେ, ତାହେଲେ ତ ଆମେ କିଛି ନାଇଁ ଖାଇବାର କଥା। ତୁଇ କିଆ ଭାବୁଛସ୍ କି ସବୁ ଜେହେର ଗା ମିଶୁଛି ସେଠି? ମୋର୍ ଦାଦା ମକେ କହୁଥିଲା, ଘରର୍ ଖାଇବାର ଗା ଅମୃତ ବୋଲିକରି। କି ଖାଇବା ଆମେ ଆଉ? ମାର୍କେଟରୁ ଆନଲେ ସିଧା ମରବେ ଆଉ ଏଥର ଆଉ। କି ଲାଗି ତାହେଲେ ଲୁକ୍ ଗା ଜିମ୍ ଯାଉଛନ୍ ବଡି ବନାକେ? ICU ରେ ଭର୍ତ୍ତି ହେବାର ଲାଗି ସେମାନେ ଜିମ୍ ଯାଉଛନ୍। ମୁଇଁ ଭାବୁଥିଲି ଦାରୁଟା ଆମକେ ଖରାପ କରିଆକ ବୋଲି। ଦାରୁଠୁ ତ ସବଜି ଖାଇଲେ ବେଶୀ ଲୁକ୍ ମରୁଛନ୍। ଜାଗୋ ଗ୍ରାହକ ଜାଗୋ।